ນ້ອງ ຈວດຈວດ ຕຳບັກຫຸ່ງ. ແຊບໆ ກິນນີ້ມັນໝາກ ຫົວໜຶ່ງ ເຂົ້າກັນຫຼາຍເລີຍເດ້ກັບຕຳບັກຫຸ່ງ ແຕ່ນ້ອງນີ້ຄືວ່າແຫຼະ ຄວາມຊອບ ສະບາຍດີ ຮອບບ່າຍຈ້າ ບ່າຍແລ້ວເດີຈ້າພີ່ນ້ອງ ມື້ນີ້ປຸງເອົາເລີຍອອນ. ສາມຄົນນະຄະ ລຸງພອນ ລຸງພອນຍັງເຮັດກ໋ວຍຕຽວ. ໂອ້ຍ ວ່າກິນເຜັດໄດ້ນະ. ຕອນມານະເພິ່ນນັ້ນບໍ່ໄດ້ຢາກມາ ບັດມາແລ້ວເພິ່ນເມື່ອຍຕິ ບັດນີ້ບໍ່ຖ່າຍກິນເອົາຕຳບັກຫຸ່ງ ກະດໍເລີຍວ່າ ໝາກພິກປູນຫັ້ນເບິດ. ໃຜ ຜົວໂຕນະ ຊອບບໍ່ຄືກັນ ເບິ່ງລອງຫົວຍາວມັນດູ ຈົນອີແມ່ຈົນວ່າ ຄັ້ງແລກຄືປະບົວຊິກິນຫົວນັ້ນຍາວ ຂອງອຶດບໍ່ ເກັບຫູດຂຶ້ນມາຈາກພຸ້ນແຫຼະ. ຂອງເອີ້ນຂົມ ຂ້ອຍກິນມັນກໍບາດ ມາແຕ່ຂອງ ອັນນີ້ຫວານໆເນາະ ໃນຂອງຫັ້ນນະ ມຶງເຂົ້າໄປ ເຂົ້າກັນຄັກເລີຍ ຄືກັບກ້ອຍກຸ້ງ ວ່າຊິ ນີ້ເຂົ້າກັນຄັກເລີຍກັບກ້ອຍກຸ້ງ ກິນກັບຫຍັງກໍບໍ່ເຂົ້າເທົ່າອັນກິນກັບກ້ອຍກຸ້ງ ໄລລິດນະ. ຂ້ອຍເຫັນເຂົາກິນກັບລາບກັບກ້ອຍກໍໄດ້ເນາະ ແລ້ວແຕ່. ລອງຫົວຍາວເບິ່ງດູພີ່ນ້ອງ. ໃໝ່ໄອ້ໂທ ໂອ້ ໄດ້ເງິນຂາຍກະໂພດລ້ຽງດຽວພອນ. ຄັ້ງແລກນະນີ້ ປະບົວຊິເອົາຫົວຍາວໆມາກິນ. ແຊບບໍ່? ລີໂອຫົວຍາວນີ້ແຊບ ເອົາອີກແລ້ວ. ບໍ່ຢາກເປີດ ຕອນແລ້ວຂ້ອຍ ຕອນແລກນະ ຂ້ອຍຮູ້ສຶກວ່າຂ້ອຍຢາກກິນຢູ່ ສະພາບລົດ ລົດ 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 ຕິດຢູ່ໃນຄໍ ຕິດຢູ່ ເພິ່ນບໍ່ມັກກິນມັນ ມັນອືນ ມັນເປື່ອນແຮງ. ຟ້າວ ຟ້າວ ມັນເປື່ອນແຮງ. ຫວານແລ້ວກະ ຫອມ ຫອມ ຫອມ. ແມງລົດດ່ວນ ບາງຄົນເຂົາເອີ້ນແມງລົດດ່ວນ ຢູ່ຝັ່ງໄທເຂົາເອີ້ນແມງລົດດ່ວນ. ຕອນແລກເຮົາວ່າແມງຫຍັງ ແມງລົດດ່ວນ ເຮົາບໍ່ຮູ້ຈັກເດ້ ແຕ່ກ່ອນນະ ເຮົາມາຂາຍນະເອີຍ ເຂົາມາຂາຍນະ. ຊື້ແມງລົດດ່ວນໄໝຄັບ ເພິ່ນວ່າ ເຮົາວ່າ ເອົາ ແມງຫຍັງ ແມງລົດດ່ວນ ແມງຈີຊອນ ແມງຈີຊອນ ບໍ່ມາເບິ່ງໂຕ ອັນນີ້ນະ ແມງລົດດ່ວນ ບ້ານຂ້ອຍເອີ້ນແມງຊ້ອນ. ແຕ່ຍັງນ້ອຍບໍ່ຮູ້ຈັກວ່າມີແນວກິນ ເລີຍກັກນີ້ແຫຼະ. ເອົາເສັ້ນມາບັງໄວ້. ໂອ້ ຍາວມາ ມາແລ້ວ. ຂ້ອຍກິນຫວ່າງອັນຕອນຂ້ອຍຂຶ້ນມາ ຕອນໃຫ້ເຈົ້າຂຶ້ນມາ. ມາ ມາ ເຮີ້ຍ ເອົາຕັງມາກິນ ກິນຫຼາຍໆຄົນຈັ່ງແຊບ. ເອົາໄປຂາກ້ອງນີ້ ເກັບ ກ້ອງນີ້ ກິນຫວ່າງໜຶ່ງ. ຄັບ ໄປ ຄຳນ້ອຍ ບໍ່ກິນບໍ່ຕຳບັກຫຸ່ງນີ້ລູກ? ໄປ ຂ້ອຍບໍ່ເຫັນຊ້ຳດອກ. ສະບາຍດີພີ່ນ້ອງ ລຸງພອນຫາກະກິນຫວ່າງໜຶ່ງນີ້ ທັນໄດ້ຢາກພີ່ນ້ອງ. ຂຶ້ນມາແຕ່ສວນແລ້ວກະຕໍ່ໄປເລີຍ ແລ້ວກະລ້າງຖ້ວຍອີ່ຫຍັງແດ່ ກະເລີຍບໍ່ໄດ້ອັນນັ້ນເລີຍ ຂາຍກ໋ວຍຕຽວໄປເລື້ອຍໆ. ຢ່າເວົ້າວ່າລ້າງຖ້ວຍ ນັ້ນເດ້ ຍາກງານໄຜບະ. ຍາກງານ ຍາກງານກໍບໍ່ອາລົມບອນນະ ລ້າງຖ້ວຍ ມັກລ້າງຖ້ວຍ. ມັນຍັງຈັ່ງວ່າມັກຍາກ ຜູ້ຊາຍບ້ານນີ້ດີໆ ລ້າງຖ້ວຍເປັນທຸກຄົນ. ຢ້ານເມຍເລັບຫັກພີ່ນ້ອງ. ເຮົາໄປລ້າງຖ້ວຍໃຫ້ຍ່າ ຖ້ວຍແຕກໄປໃບ ຈອກແຕກ ສະນັ້ນ. ເຮີ້ຍ ຖົ່ວດຳບໍ່ມີບໍ່ເຮີ້ຍ? ຍ່າກໍຢ້ານ ຍ່າກໍຢ້ານລູກໃພ້ຢາກອາຍ ແລ້ວກໍ ໂອ້ຍ ບໍ່ເປັນຫຍັງ ຖິ້ມລູກ ຖິ້ມ. ອ້າຍພອນຄືກັນກັບພໍ່ຂ້ອຍ ເວລາເຮັດກັບນ້ຳ ມັນບໍ່ໃຫ້ເມຍລາວເຮັດໃດ ລາວເຮັດອີ່ຫຼີ. ຂ້ອຍເຄີຍເຮັດແຕ່ໃດມາແຕ່ນ້ອຍໆ ແມ່ນະນັ່ງກິນໃດ ແມ່ຂ້ອຍນະ ເຮັດຢູ່ເຮັດກິນ ກະດ້ານຍາມ. ຕາຍມາໄດ້ລູກໄດ້ເມຍນີ້ແຫຼະ ລຸງພອນກໍຢາກຜ່ອນນະ ເຮັດຢູ່ເຮັດກິນ ກໍຢາກໃຫ້ເມຍເຮັດໃຫ້ກິນແຫຼະ. ບາດນີ້ເພິ່ນເມຍໃຫ້ຜົວເຮັດໃຫ້ກິນຄືກັນ. ເຈົ້າເຮັດແຊບ ເຈົ້າເຮັດແຊບ ລຸງພອນ ເຮັດໂລດອ້າຍ. ເຈົ້າເຮັດກັບເຂົ້າແຊບ. ຂ້ອຍກັບຜູ້ໜຶ່ງນະ ຂ້ອຍກໍເປັນຄົນທີ່ບໍ່ໄດ້ຄ່ອຍເຮັດກັບເຂົ້ານະ. ບໍ່ແມ່ນແຕ່ວ່າໄດ້ໝູ່ເຮັດນະ ຄືບໍ່ທັນໃຈເຮົາ ມັນຄົນໃຈຮ້ອນເຮັດນະ. ໃຫ້ຂ້ອຍເຮັດວຽກບ້ານນະ ໃຫ້ຂ້ອຍເຮັດວຽກອື່ນດີກວ່າ. ທັງໆທີ່ງານບ້ານກໍເຄີຍໄປເຮັດນະ ເນາະ. ຂ້ອຍມັກງານທີ່ມັນລຸຍໆແດ່. ປ້າບົວກໍບໍ່ລ້າງຖ້ວຍຢູ່ ແຕ່ວ່າເລື່ອງວຽກງານແນວອື່ນນີ້ລຸຍຄືລຸຍໂລດຫຼາຍ ບໍ່ແມ່ນວ່າຊິແຍ່ມືແຍ່ຕີນຢ່າງດຽວເດີ. ແຕ່ວ່າວຽກທີ່ເຮົາເຮັດນະ ມັນບໍ່ໄດ້ຫ່ວງສວຍເລີຍໃດ໋. ເຕັມທີ່. ຈັກເຮັດຢູ່ເຮັດກິນ ຂ້ອຍກິນແລ້ວຂ້ອຍຢາກລ້າງເລີຍ ຂ້ອຍບໍ່ຢາກແທ້ໆ. ຂອງຂ້ອຍນີ້ຫົກ ໃຫ້ຂ້ອຍເຮັດກິນນີ້ຫົກ ວ່າແມ່ນຫຍັງ? ແມ່ນ ແມ່ນຄວາມເຈົ້າ. ຂ້ອຍລ້າງແລ້ວມັນກໍແລ້ວ ມັນກໍຊິບໍ່ຫຼາຍໃບເບິ່ງ. ເບິ່ງໂລດ ໝ່ອງ ຖ້າເວລາຂ້ອຍເຮັດນະ ຂ້ອຍບໍ່ໄດ້ແຊຄືໝູ່ໃດ໋ ຂ້ອຍບໍ່ໄດ້ວາງໄວ້ຄືໝູ່ຈັ່ງຊີ້ໃດ໋ ແລ້ວກໍຈັ່ງມາລ້າງບໍ່ ເຮັດແລ້ວແລ້ວກໍເຮັດໄປເລີຍຈັ່ງຊີ້ນະ. ແຕ່ເຮົາເຮັດແລ້ວ ເຮົາແກງໜໍ່ໄມ້ ຂ້ອຍຫາຢູ່ ຕຳກະບອກ ຢູ່ເຮືອນຄືກັນ ເວລາເມືອບ້ານ ລ້າງຕອນນັ້ນແຫຼະ ຕອນມັນຕິດນະ ມັນຈັ່ງມາອອກ ມັນຄວາມເຄີຍຊິນນະ ກິນແລ້ວກໍຄືລ້າງໂລດ ເກັບໂລດບາດດຽວຈັ່ງມານັ່ງ. ຂ້ອຍໃບດຽວຂ້ອຍລ້າງແຕ່ວ່າໃບດຽວຊິມາລ້າງ ຄືປອກໄວ້ຊະ ນັ້ນແລ້ວ ມັນກະ ເຄີຍ ທັງຫຼາຍກໍຄືຫ້າໃບຫົກໃບຂຶ້ນໄປ ຍັງວ່າ ມັນກະເປັນການຕິດຂອງໃຜຂອງມັນແລ້ວຫັ້ນນະ. ກັບອີກຢ່າງໜຶ່ງມັນກໍປະຢັດເງິນຫຼາຍເດ້ ຄັນໃບດຽວເຮົາກໍຊິບີບປວດເອົາໄມ້ເດ້ພີ່ນ້ອງ. ເພິ່ນນີ້ຊັກສາມເທື່ອແຫຼະ ແຊບໄປເບິດແຫຼະ ຂ້ອຍນີ້ເຮົາຊັກເທື່ອດຽວ. ມັນກໍເປັນການທີ່ເຮົາ ມັນກະເຕັມ ມັນກະເຕັມກະຕ່າແລ້ວກໍຊັກ ລວມໆໄວ້ລ້າງເທື່ອດຽວ ມັນກໍເປັນການຄິດວ່າປະຢັດໄປອີກຢ່າງໜຶ່ງເນາະ. ສົມມຸດວ່າຂ້ອຍຊື້ແຟັບມານີ້ຫໍ່ໜຶ່ງ ຂ້ອຍໄດ້ຊັກຢູ່ເທື່ອໜຶ່ງ ເບິດແລ້ວ. ເອົາເທື່ອແຕ່ດຽວ ຂ້ອຍປ່ຽນເລື້ອຍໆ ມັນຫົວຈະອອກ ບາງເທື່ອຂ້ອຍນຸ່ງມາ ບາງເທື່ອຂ້ອຍກໍຊັກຄາທີ່ ປະກອບຄົນນີ້ກໍບໍ່ ລຸງພອນ ຂອບຄົນນີ້ກໍມັກຂາວ ແມ່ນ ລະຍະມັນໃໝ່ ລະຍະມັນໃໝ່ ລະຍະ ມັນກໍທ່າຊິມາເລີຍ. ເຮັດໄດ້ຊິເບິດສາມຄົນຍຸງ ຫົກຢູ່ ຫົກ ເອົາໄມ້ທູບໃຫ້ນ້ອງ ບໍ່ ເອົາມາກ່ອນ ນິບລົງນະ ມັນຈະ ຫາກິນຕຳບັກຫຸ່ງມັນຕ້ອງກິນມືໃດພີ່ນ້ອງ. ມັນມີລ້າງບ້ານບໍ່? ບໍ່ ຊື້ ມາກິນ ກໍຄືເຈົ້າເອົາມາລ້າງບ້ານກິນ ຄືຈັ່ງບໍ່ເຫັນ ຊື້ຕັ້ງແຕ່ວັນເສົາກ່ອນໄປຕະຫຼາດແມ່ນເນາະ ອັນໃດ ຜັກທານ. ເອີ ນີ້ມັນຂາດສານ ທີ່ໃສ່ຂາດສານ ນີ້ມັນແຕ່ລະອັນນີ້ແລ້ວ ນີ້ຄືອັນນັ້ນ ນ້ຳລົດ ເດ້ບໍ່ເດ້ ເນາະ ເມື່ອນີ້ ນີ້ແຫຼະ ຖ່າຍເຜີນີ້ ພໍດີ ນັກມວຍຊິມາລະ ແລ້ວກໍນານຕົວນັ້ນຕັດລົງມາໃຫ້ລາວເລີຍ ສາມສີ່ເງົາ ມັນຕັດໄດ້ແລ້ວ ຕັດນີ້ ບໍ່ໄດ້ຄົມຢູ່ ບໍ່ຄົມ ເປັນໜາມ ຕັ້ງແຕ່ອັນ ພີ່ນ້ອງຊື້ໃຫ້ນຳເຈຊີຜູ້ໃດເປັນນະ ປ້າບົວຢອມກິນນະ ນີ້ແຫຼະ ເອົາ ເຮົາກໍເກັບມັດປາກຖົງດີໆ ຍາມຈະກິນແລ້ວກໍເອົາອອກມານີ້ ສະຫຼັດ ຢູ່ເດີ ຢູ່ເດີ ລ້າງກ່ອນ ເນາະ ພາສີເຮົາຈະລ້າງເນາະ ເກັບໄວ້ໃນຫ້ອງນີ້ ທີ່ເນາະ ບອກກໍເວົ້າໄດ້ ຜູ້ຫາແຊກັບເຂົາທີ່ເປັນຫຍັງທີ່ໃສ່ພຸ້ງໃສ່ຜັກ ຂ້ອຍເຫັນຢູ່ຕາມຮ້ານອາຫານນະ ຊຸມວ່າເຮັດນັ້ນນະ ແຊ່ໄດ້ດົນ ຄືແຊ່ຜັກໃຫ້ເນົ່າ ຕູ້ແບບນີ້ ແບບນີ້ ຕູ້ແຊ່ແຖວຮ້ານອາຫານຫັ້ນ ຕູ້ແກະຕູ້ເຈົ້າ ບໍ່ດີແບບນີ້ນະ ບໍ່ດີ ແລ້ວກໍມັນດູດຄົນພະນັກງານຫຼາຍ ດູດ ໄຟດູດອີກ ມັນກໍເຄີຍດູດເຮົາຄືກັນ ໃນຮ້ານອາຫານເຮົາຢ້ານໃຫຍ່ ເອີ ຄືກັນເລີຍແບບນີ້ ເລີຍແບບນີ້ນະ ບໍ່ດີ ຄົນໃນຮ້ານອາຫານນີ້ມັນ ເຂົາມັກຈອງຢູ່ເດ້ ປະເທດນະ ຈະຊອບທອມດອກນັ້ນ ຄົນລາວນີ້ ແບບມັນເຄີຍດູດເລີຍນັ້ນເດ້ ບັດເທື່ອນີ້ກໍເຮັດວ່າຫຍອກກັນນະເດ້ ໝູ່ນະເຫັນກໍວ່າຢູ່ເຊີຍຢູ່ເດ້ ແຕ່ເຄີຍເຮັດຫຍອກກັນນະເດ້ ບັດດູດອີ່ຫຼີເດ້ ແຕ່ມັນດູດອີ່ຫຼີລະຫ້ວຍເນາະ ມັນບໍ່ໄດ້ຍາກເດ້ໄຟນະ ແລ່ນຕຸບເຂົ້າຫົວໃຈຕາຍ ໄຟແຮງ ປຶບໂລດ ທົກປຶບໂລດ ໄປຕູ້ຕັ້ງນ້ຳນະ ເຂົາງ່າຍໆ ໃສ່ດິນມັນຊິ ເວລາມັນຊອດມັນດູດຄື ຍັງວ່າເຮົາບໍ່ໃສ່ເຮືອນ ຕູ້ອັນນີ້ ຕູ້ແຊ່ນ້ຳເຢັນກະສຳຄັນເດີ ຕາຍຫຼາຍເລີຍເດີ ແລ້ວເຮົາບໍ່ໃສ່ ຊັ້ນປ້າບົວກໍເອົາມາຕິດແລ້ວນະ ຫ້າງປ້າບົວ ຕູ້ແຊ່ນ້ຳເຢັນ ແລ້ວກໍນ້ຳອຸ່ນ ນ້ຳອຸ່ນທີ່ເຮົາເຕີມ ເຮົາໃຫ້ແຕ່ມັນເປັນຢາງເດ້ ມັນບໍ່ແມ່ນເປັນເກົ່າ ພວກມັນເລະນັ້ນ ມັນດູດນັ້ນ ເອົາໄວ້ໃສ່ ບໍ່ໄດ້ໃສ່ ບໍ່ໄດ້ໃສ່ ມັນບໍ່ໄດ້ຈຳເປັນເນາະ ມັນດີແລ້ວພີ່ນ້ອງ ບໍ່ໄດ້ຈຳເປັນ ດຽວນີ້ນະຮອດບໍ່ໄດ້ເອົາໃຫ້ນ້ຳເຢັນຈ້ະ ຖ້າໜາວມັນ ແຕ່ເປັນຂວດນີ້ລົງໄປຖິ້ມໃສ່ຕູ້ແຊ່ແປັບດຽວເທົ່ານັ້ນ ແຂງກະແດ່ ນ້ຳຮ້ອນ ບໍ່ຄ່ອຍເຮັດ ເປັນອັນໃດ ຫົວໃຫຍ່ໆນະ ມັນເປັນໃນລົດຊາດ ແຊບຄືກັນ ຈັກກິນຫົວດູ ຈັກກິນຫົວດູ ໂອ້ ຄົນມັນຊິຫາຫົວແຫຼະ ນີ້ກັດຫົວໃຫຍ່ ມັນຊິບໍ່ຫ່າງມັນກິນ ເພິ່ນກິນບໍ່ຢາກ ມັນບໍ່ມັກ ເຂົາກໍຍັງບໍ່ມັກ ຫາກມື້ນະ ບ່າວເອື້ອເອົາໄປນະ ກິນມັນຫຶນແຮງເລີຍ ມັນຫຶນ ມັນກິນມາປວດຫົວ ມັນແກ່ ເຮົາບ່າວເອື້ອນະ ເຮົາປູກກ່ອນຂ້ອຍ ເຮີ້ຍ ປູກນຳຫຼັງ ອັນນີ້ພໍດີກຳລັງກິນເດີນີ້ ກຳລັງຫຼາຍເດີຫົວຍາວ ມັນເຫຼືອແຕ່ຊຸມຫົວຍາວຫົວປ້ອມ ຕອນແລກທີ່ຄິດຢາກນະ ທີ່ເວົ້າວ່າມັນຄືຊິແຊບ ເຫັນເຂົາກິນໃນຄລິບ ມັນດັງກອບ ກອບ ເຮົາກໍຄິດວ່າ ເຫັນກິນ ມັນແຊບແລ້ວ ໂອ້ ເບິ່ງເຂົາກິນໃນຄລິບ ມາກັດແບບ ອີ່ຫຼີເຂົາກິນນະ ຍາຍນີ້ສະວີເດັນແຮງລາວກິນນະ ມັນກິນ ດ້ວຍຄວາມທີ່ວ່າເຮົາບໍ່ເຄີຍກິນມາແຕ່ເລັກແຕ່ນ້ອຍ ແລກໆນະ ປ້າບົວກໍເປັນເດີ ກິນເພິ່ນນະ ວ່າເໝັນຂິວ ແມ່ນບໍ່? ວ່າເໝັນຂິວ ເພິ່ນເປື່ອນ ພໍກິນແຫ້ງ ສອງ ສາມ ຈາກທີ່ກິນຂິວນີ້ກາຍເປັນຫອມຫຶ່ງຂຶ້ນມາໃນດັງ ເຈົ້າວ່າບໍ່? ເຈັບ ໄປກິນມາມັນກໍລົດຊາດມັນກໍຊິນ ຄືວ່າ ລອງກິນດູ ຜູ້ໃດທີ່ກິນວາຊາບິໄດ້ ຂ້ອຍມັກກິນວາຊາບິ ມັນກໍຄ້າຍໆວາຊາບິຫັ້ນແຫຼະ ຕອນແລກກໍວ່າຂິວກິນເພິ່ນນະ ບັດດຽວນີ້ ຂ້ອຍບໍ່ມັກ ຂ້ອຍນະ ມັນຊິປັບລົດຊາດມາເປັນວ່າຫອມ ມັນເປັນດັງ ເຂົາເຈົ້າເວົ້າບໍ່ແມ່ນບໍ່ມີລູກເຂົາເລີຍ ມັນຫີນຂຶ້ນຢູ່ ມັນຫັກແບບເວລາມັນນັ້ນມັນໂລ່ງ ມັນໂລ່ງ ລອງກ້ອຍກຸ້ງລະມາໄປຄຸຍເບິ່ງປະຈີ ອຸ້ຍ ເຂົ້າກັນອີ່ຫຼີໃດ ກັບກ້ອຍກຸ້ງນະ ກ້ອຍໃສ່ໝາກກອກສົມໆແມ່ນ ບໍ່ໄດ້ໄປສອນ ແຕ່ວ່າຫຼານບໍ່ຢູ່ຊ້ຳມັນ ບຸນກໍໄດ້ ນີ້ຄືຕ້ອງ ຂຶ້ນໄປທາງໃຕ້ ໄດ້ບໍ່ໄດ້ປະມານນັ້ນ ເດີນທາງ ໜ້າຊິໄດ້ຢູ່ ຮະ ອີ່ມ ອີ່ມແລ້ວ ມັນບໍ່ຮ້ອນບໍ່? ລາພະເຈົ້າແລ້ວຈ້າພີ່ນ້ອງ ຄັກ ໆ ຊຸມແຊວກັນໄວ້ຊ່ຳນີ້ລະ ຕິດຕາມແມ່ຍາຍສີກັບແມ່ຍາຍສອນ ເພິ່ນມີກິດຈະກຳຫຍັງກໍຕິດຕາມເບິ່ງເພິ່ນເດີພີ່ນ້ອງເດີ ສ່ວນປ້າບົວກໍຊິພັກຜ່ອນແຫຼະ ສົງໄສຊິບໍ່ໄດ້ໄປນຳລະ ຈັກຊິມາຫຼືບໍ່ມາ ລາພະເຈົ້າແລ້ວຈ້າ ນີ້ພີ່ນ້ອງ ສະບາຍດີ ຈັກຊິມາບໍ່ມາ ເພິ່ນຕອນແມ່ຍາຍສີກໍໄດ້.